ስቡሕኒ ውእቱ ወልዑልኒ ውእቱ ለዓለም። ይባርክዎ ከዋክብተ ሰማይ ለእግዚአብሔር። ስቡሕኒ ውእቱ ወልዑልኒ ውእቱ ለዓለም። ይባርክዎ ጠል ወዝናም ለእግዚአብሔር። ስቡሕኒ ውእቱ ወልዑልኒ ውእቱ ለዓለም። ይባርክዎ ኵሉ መንፈስ ለእግዚአብሔር። ስቡሕኒ ውእቱ ወልዑልኒ ውእቱ ለዓለም። ይባርክዎ እሳት ወላህ ለእግዚአብሔር። ስቡሕኒ ውእቱ ወልዑልኒ ውእቱ ለዓለም። ይባርክዎ ሌሊት ወመዓልት ለእግዚአብሔር። ስቡሕኒ ውእቱ ወልዑልኒ ውእቱ ለዓለም። ይባርክዎ ጠል ወአውል ለእግዚአብሔር። ስቡሕኒ ውእቱ ወልዑልኒ ውእቱ ለዓለም። ይባርክዎ ቍር ወአሳትያ ለእግዚአብሔር። ስቡሕኒ ውእቱ ወልዑልኒ ውእቱ ለዓለም። ይባርክዎ በርቅ ወጽምብዕ ለእግዚአብሔር። ስቡሕኒ ውእቱ ወልዑልኒ ውእቱ ለዓለም። ይባርክዎ ደደቅ ወመብረቄ ለእግዚአብሔር። ስቡሕኒ ውእቱ ወልዑልኒ ውእቱ ለዓለም። ይባርክዎ በረድ ወጊሜ ለእግዚአብሔር። ስቡሕኒ ውእቱ ወልዑልኒ ውእቱ ለዓለም። ይባርክዎ መብረቅ ወደመና ለእግዚአብሔር። ስቡሕኒ ውእቱ ወልዑልኒ ውእቱ ለዓለም። ትባርኮ ምድር ለእግዚአብሔር። ይባርክዎ አድባር ወአውግር ለእግዚአብሔር። ስቡሕኒ ውእቱ ወልዑልኒ ውእቱ ለዓለም። ይባርክዎ ኵሉ ዘይበቍል ውስተ ምድር ለእግዚአብሔር። ስቡሕኒ ውእቱ ወልዑልኒ ውእቱ ለዓለም። ይባርክዎ ቀላያት ለእግዚአብሔር። ስቡሕኒ ውእቱ ወልዑልኒ ውእቱ ለዓለም። ይባርክዎ ባሕር ወአፍላግ ለእግዚአብሔር። ስቡሕኒ ውእቱ ወልዑልኒ ውእቱ ለዓለም። ይባርክዎ አንበር ወኵሉ ዘይትሐወስ ውስተ ሰማይ ለእግዚአብሔር። ስቡሕኒ ውእቱ ወልዑልኒ ውእቱ ለዓለም። ይባርክዎ ኵሉ አዕዋፈ ሰማይ ለእግዚአብሔር። ስቡሕኒ ውእቱ ወልዑልኒ ውእቱ ለዓለም። ይባርክዎ ኵሉ ሰራዊት ወእንስሳ። ስቡሕኒ ውእቱ ወልዑልኒ ውእቱ ለዓለም። ይባርክዎ ደቂቀ እጓለ እመሕያው ለእግዚአብሔር። ስቡሕኒ ውእቱ ወልዑልኒ ውእቱ ለዓለም። ይባርክዎ እስራኤል ለእግዚአብሔር። ስቡሕኒ ውእቱ ወልዑልኒ ውእቱ ለዓለም። ይባርክዎ ካህናተ እግዚእ ለእግዚአብሔር። ስቡሕኒ ውእቱ ወልዑልኒ ውእቱ ለዓለም። ይባርክዎ አግብርተ እግዚእ ለእግዚአብሔር። ስቡሕኒ ውእቱ ወልዑልኒ ውእቱ ለዓለም። ይባርክዎ መንፈስ ወመንፈሰ ጻድቃን ለእግዚአብሔር። ስቡሕኒ ውእቱ ወልዑልኒ ውእቱ ለዓለም። ይባርክዎ ጻድቃን ወትሑታነ ልብ ለእግዚአብሔር። ስቡሕኒ ውእቱ ወልዑልኒ ውእቱ ለዓለም። ይባርክዎ አናንያ ወአዛርያ ወሚሳኤል ለእግዚአብሔር። ስቡሕኒ ውእቱ ወልዑልኒ ውእቱ ለዓለም። ትባርክዎ ለአብ ወወልድ ወመንፈስ ቅዱስ። ግነዩ ለእግዚአብሔር እስመ ኄር። ለዓለም ምሕረቱ። መኑ ይነግር ኃይለ እግዚአብሔር። ወይገብር ከመ ይስማዕ ኵሉ ስብሐቱ። ብፁዓን እለ የዐቅቡ ፍትሐ። ወይገብሩ ጽድቀ በኵሉ ጊዜ። ተዘከረነ እግዚኦ በሣህልከ። ወተሣሃለነ በአድኅኖትከ። ወተሣሃለነ በአድኅኖትከ። ከመ ንትፈሣሕ በፍሥሐ ሕዝብከ። ወከመ ንትፈሣሕ በፍሥሐ ሕዝብከ። አበስነ ምስለ አበዊነ። ዐመፅነሂ ወጌገይነ። ዐመፅነሂ ወጌገይነ። ወአበዊነሂ በብሔረ ግብፅ ኢያእመሩ መንክረከ። ወኢዘከሩ ትሩፋትከ። ወአምረሩከ አመ የዐርጉ ባሕረ ኤርትራ። ወአድኀኖሙ በእንተ ስሙ። ከመ ያርእዮሙ ኃይሎ። ወገሠጸ ለባሕረ ኤርትራ ወየብሰ። ወመርሖሙ በቀላይ ከመ ዘበገዳም። ወአድኀኖሙ እምእደ ጸላእቶሙ። ወአንገፎሙ እምእደ ፀሮሙ። ወደፈኖሙ ማይ ለእለ ርእይዎሙ። ወኢተርፈ አሐዱ እምውስቴቶሙ። ወተአመኑ በቃሉ። ወሰብሕዎ በስብሐቲሁ። አፍጠኑ ረሲዐ ምግባሩ። ወኢተዐገሡ በምክሩ። ወፈተዉ ፍትወተ ገዳም። ወአምረርዎ ለእግዚአብሔር በበድው። ወወሀቦሙ ዘሰአሉ። ፈነወ ጽጋበ ለነፍሶሙ። ወአሞቀዎ ለሙሴ በትዕይንት። ወለአሮን ቅዱሰ እስራኤል። አብቀወት ምድር ወአልቦ ዘነቀጻ። ወደፈነቶሙ ለተዓይነ አቤሮን። ወለደሳት ዘንዋዮሙ። ወአውዐዮሙ ነበልባል ለኃጥኣን። ወገብሩ ለሐመር ከመ ወሰገዱ ለግልፎ። ወወለጡ ግብሮሙ። ወወለጡ ግብሮሙ። አምሳለ ላህም ዘይትረዓይ ሣዕረ። ወረስዕዎ ለእግዚአብሔር አድኀኖሙ። ዘገብረ ዐቢያተ በግብፅ። ወመንክረ በምድረ ካም። ወግሩመ በባሕረ ኤርትራ። ወይቤ ከመ ይሕስዎሙ። ሶበ አኮ ሙሴ ኅሩዩ። ቆመ ቅድሜሁ አመ ብድብድ። ከመ ይሚጥ መቅሠፍተ መዓቱ። ወከመ ይስዕርዎሙ። ወመነኑ ምድረ መፍትወ። ወኢተአመኑ በቃሉ። ወአንጐርጐሩ በውስተ ተዓይኒሆሙ። ወኢሰምዑ ቃለ እግዚአብሔር። አንሥአ እዴሁ ላዕሌሆሙ። ከመ ይንጽሖሙ በገዳም። ወከመ ይንጻሕ ዘርኦሙ ውስተ አሕዛብ። ወከመ ይጥዕዎሙ ውስተ መቃብር። ወተፈጽሙ በፌጎር። ወበልዑ መሥዋዕተ ምውተ። ወወዐቅዎ በምግባሪሆሙ። ወበዝኀ መድዌ ላዕሌሆሙ። ተንሥአ ፊንሐስ ወአድኀኖሙ። ኀደገ ብድብድ ወኀልቀ ጽድቀ። ለትውልደ ትውልድ እስከ ለዓለም። ወአንበርዎ በማየ ቅድስት። ወሐመ ሙሴ በእንቲአሆሙ። እስመ አምረርዋ ለነፍሱ። ወአዘዘ በከናፍሪሁ። ወኢሠረዉ አሕዛብ ዘይቤሎሙ ለእግዚአብሔር። ወተደመሩ ምስለ አሕዛብ። ወተምህሩ ምግባሮሙ። ወተቀንዩ ለግልፎሆሙ። ወኮኖሙ ጌጋየ። ዘብሑ ደቂቆሙ ወአዋልዲሆሙ ለአጋንንት። ወበዐዉ ደመ ንጹሐን። ደመ ደቂቆሙ ወአዋልዲሆሙ። ወሦዑ ለግልፎ ከነዓን። ወተቀትለት ምድር በደም። ወረኵሰት ምድር በምግባሪሆሙ። ወዘመዉ በጣዖቶሙ። ወደምዐ እግዚአብሔር መዓተ ላዕለ ሕዝቡ። ወአስቆረሮሙ ለርስቱ። ወኀብኦሙ ውስተ እደ ጸሮሙ። ወቀነይዎሙ ለጸላእቶሙ። ወኀብኦሙ ጸሮሙ። ወኀስሩ በታሕተ እደዊሆሙ። ወዘልፈ ያድኅኖሙ። እሙንቱሰ አምረርዎ በምክሮሙ። ወሐሙ በኃጢአቶሙ። ወርእዮሙ ከመ ተመንደቡ። ወሰምዖሙ ጸሎቶሙ። ወተዘከረ ኪዳኖ። ወነአስ በከመ ብዝኀ ምሕረቱ። ወወሀቦሙ ሣህሎ። በቅድመ ኵሎሙ እለ ይጼውዕዎሙ። አድኅነነ እግዚኦ አምላክነ። ወአስተጋባእነ እምአሕዛብ። ከመ ንግነይ ለስምከ ቅዱስ። ከመ ንትመካሕ በስብሐቲከ። ይትባረክ እግዚአብሔር አምላከ እስራኤል። እምቅድመ ዓለም ወእስከ ለዓለም። ለይበል ኵሉ ሕዝብ ለይኩን ለይኩን። እግዚኦ ኢትጸመመኒ። እግዚኦ ኢትጸመመኒ። እግዚኦ ኢትጸመመኒ ስእለትየ። አፈ ዐማፂ ወአፈ ኃጥእ ዐቀወ ላዕሌየ። ወነበቡ ላዕሌየ በልሳነ ዓመፃ። ዘእምአፍቀሩኒ አስተዋደዩኒ። ፈደዩኒ እኪተ እኪተ ሠናይት። ሤም ላዕሌሁ ኃጥኣን። ወሰይጣን ይቁም በየማኑ። ወሶበሂ ይትወቀስ ኢይጽአት። ወጸሎቱሂ ትኩኖ ጌጋየ። ወይኩና መዋዕሊሁ ኅዳጠ። ወሢመቶሂ ይንሣእ ባዕድ። ወይኩኑ ደቂቀ እጓለ ማውታ። ወብእሲቱሂ ትኩን መበለተ። ይትሀወኩ ደቂቁ ይፍልሱ ወያስተኦሙ። ወይስድድዎሙ እምአብያቲሆሙ። ወይበረብሮ በዓለ ዕዳ ኵሎ ንዋዮ። ወያብልዮ ነኪር ኵሎ ተግባሮ። ወኢይረክብ ዘይረድኦ። ወኢይምሐርዎሙ ለእጓለ ማውታሁ። ወይሠረዉ ደቂቁ። በአሐቲ ትውልድ ይደምሰስ ስሙ። ወትዘከር ኃጢአተ አቡሁ በቅድመ እግዚአብሔር። ወይደምሰስ ጌጋየ ደሙ። ወየሀሉ ቅድመ እግዚአብሔር በኵሉ ጊዜ። ወይጥፋእ እምድር ዝክሩ። እስመ ኢትዜከር ይግበር ምጽዋተ። ሰደደ ብእሴ ነዳየ ወምስኪነ። ጽሙእ ልቡ ለቀቲል። አብደራ ለመርገም ወትምጽኦ። አብያ ለበረከት ወትርሐቅ እምኔሁ። ወለብሳ ለመርገም ከመ ልብስ። ወቦአ ከመ ማይ ውስተ ሐማቱ። ወከመ ቅል ውስተ አዕጽምቲሁ። ወትኩኖ ከመ ልብስ ዘይትዐጸፍ። ወከመ ቅናት ዘይቀንት ዘልፈ። ግብር ለእለ ያዋድዩኒ ኀበ እግዚአብሔር። ወለእለ ይነቡ እኩየ ላዕለ ነፍስየ። አንተሰ እግዚኦ እግዚኦ ግበር ሣህልከ ላዕሌየ። እስመ ሠናይ ምሕረትከ። አድኅነኒ እስመ ነዳይ ወምስኪን አነ። ልብየኒ ደንገፀኒ በውስጥየ። ወወደቅኩ ከመ ጽላሎት ዘኀልፈ። ወተነደፍኩ ከመ አንበጣ። ወደክመኒ ብረክየ በጾር። ወስሕከ ሥጋየ በኃጢአት። አንሰ ተጸልአልኩ በኀቤሆሙ። ሶበ ይሬእዩኒ የሐውጹ። ደአኒ እግዚኦ አምላኪየ። ወአንተሰ እግዚኦ ገበርከ። እሙንቱሰ ይረግሙ ወአንተ ባርክ። ይትኀፈሩ እለ ይትነሥኡ ላዕሌየ። ወገበርከሰ ይትፈሣሕ። ወይልበሱ ኀፍረተ። ወይትዐጸውዋ ከመ ዐጽቅ ለኃጢአቶሙ። እገኒ በአፉየ ለእግዚአብሔር። ወእሴብሖ ማእከለ ብዙኅ። እስመ ቆመ በየማነ እለ። ከመ ያድኅና ለነፍስየ እምእለ ሮድእዋ። እንግዲህ እንጥሮንስ የሚለው አለ። ይሁዳ ወልድ ወልድ ይደምሰስ የሚለው በእኛ ቤተ ክርስቲያን አይደረግም። ክርስቶስ ምሕረት እየለመነ እኛ እንግዲህ አንራገምም። ለዚህ ነው አንዳንድ ጊዜ የተረሳ እንዳይመስላችሁ በብዙ ቤተ ክርስቲያን ምሁራን ባሉበት ክርስቶስ ምሕረት አድርግ እያለ እኛ ስለ ይሁዳ የልጅ ልጆች ይደምሰስ እያለ መርገም አናደርግም። ለዚህ ነውና እንዳልተረሳ እንድታውቁ ብዬ ነው። ብፁዕ ብእሲ። ብፁዕ ብእሲ ዘኢሖረ በምክረ ረሲዓን። ወዘኢቆመ ውስተ ፍኖተ ኃጥኣን። ወዘኢነበረ ውስተ መንበረ መስተሳልቃን። ዘንባቡ ሕገ እግዚአብሔር ስምረቱ። ዘሕጎ ያነብብ መዓልተ ወሌሊተ። ወይከውን ከመ ዕፅ እንተ ተከለት ኀበ ሙሓዘ ማይ። ወትሁብ ፍሬሃ በበጊዜሃ። ወቈጽላኒ ኢይትነገፍ። ኵሎ ዘገብረ ይፌጽም። አኮ ከመዝ ኃጥኣንሰ አኮ ከመዝ። ዘይገፎ ነፋስ እምገጸ ምድር። ወበእንተዝ ይትነሥኡ ረሲዓን እምገይእ። ኃጥኣን ውስተ ምድረ ጻድቃን። እስመ ያአምር እግዚአብሔር ፍኖቶሙ ለጻድቃን። ለኃጥኣን ትጠፍእ። አሜን። አይሁድሰ